ମାଇ ଗଡ୍! लेकिन नहीं, 10 नंबर जर्सी खुद भाई का बहुत ही बेहतरीन खेल रहे हैं। और गोलकीपर ने शानदार तरीके से किक किया है और बुलेट गाड़ी के हाथ में लगा था, लेकिन क्या कर पाएंगे बुलेट? और खुद भाई के हाथ में लगी है फिर से। वाह, शानदार खेल खेलता हुआ खुद भाई और बरीगुमा का बीच में और एक गोल से आगे है बरीगुमा। और रोगू भैया का हाथ में गेंद लगी थी, लेकिन अभी तक क्या कर पाएंगे? रोगू के हाथ में गेंद, लेकिन शॉट में थोड़ा गलत। ओ my God, फिर से छोड़ दिया और फिर से रोक लिया। ବଲ୍। ଭାତ ଖାଇଲା ବାକି ଲାଗେ ନା ଖୁଟ ଭାଇ ଆମନ। ବେଶୀ ଲେସାରି ଗଲା। ତମର ଖୁଟ ଭାଇ ଲୋକର ମୋର ସାନି ଉତରାଇ ଦେଲା, ମନ ବନାଇ ଦେଲା ଦେଖନି। ଏଇ ଆଜି ଓଷ ନାୟକ ରେ ଭାଇ। ଦେଖଲା, ବରିଗୁମା ଗୋଲ କି ବୋଲେ ଗୋଲ କି ଉର୍ସି ଅଛି, ଦାଦି ଗୋଲ କଥା ନିଜ ଖାଇଲା। ତ ଆୟା କା ତୋର ବୁବା କେ ସବୁ କେ ଧରାଇଛି ଆଜ। ଏମିତି ସେନା ଉର୍ବାର। ତୁଇ ଫାନ ଉର୍ ନା ଖୁଟ ଭାଇ ବାବୁ, ଦି ଜଣ ଉର୍ ନି। ବାହ! ଓ ବାହ! କାଟା ଚାଲସି। ଫାଉଲ। ଗୋଡ଼ ଉଠେଇବାର ଲାଗି ନା। फाउल हो गया, बहुत बढ़िया। ଯେ କି ଆମର ରେଫେରି ମହାଶୟ ଧରି ନେଇଛନ୍ତି। ବହୁତ ଭୁଲ କାମ ଏଇଟା, ଗୋଡ଼ ଟିକେ ଉଠେଇ ଦେଇଥିଲେ। ଆଉ କିକ୍ କରିବେ ବରିଗୁମା ବେକି ଗାଡ଼ା ଫେକି। बहुत ही बढ़िया। और बरीगुमा का हाथ में लगी है। क्या खेल खेलते हैं, बहुत ही शानदार पासिंग, लेकिन क्या कर पाएंगे बरीगुमा? खतरा हो सकता है खुद भाई के लिए, फिर से एक बार। और क्या ये नजारा, बहुत ही बढ़िया नजारा है। और ये कमाल का खेल दिखाते हुए और बार बार 14 नंबर जर्सी शानदार पासिंग किया था और फिर से बरीगुमा का हाथ में लगी है। और आग लगाने की खेल खेल रहे हैं बरीगुमा का टीम। ताकड़ बाकड़ लगती है बस, जोगा जोगी है बस, खेलता है बस ईमान वो। बोला है लगी खेलता। ए, क्या किया है? नदी वाला गोली काल है खेलता। बहुत बहुत बहुत। बुलेट गाड़ी बढ़िया। ମୌସମ ବଢ଼ିଆ ଅଛେ, ଫିଲ୍ଡ ଖଣ୍ଡ ବଢ଼ିଆ ଅଛେ, କାଲି ଗୋଲ ମାରବାର ଏକା ବାକି ଅଛେ। ବରିଗୁମିଆ ମନ ତ କାମ କରିଦେଲେ ଏବେ, ଏବେ କାଲି ଶୋଇ କରି ଏକା ଖେଲବାଇ। ଏଡେ, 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 ହଁ, ନନି ବଢ଼ିଆ ସୁନ୍ଦର ଚଢ଼ାଇ ଦେଲା। ଓ ଆରେ ନନି, ବାହ, ତୋର ଗୋଡ଼ ବନେ ମା କସମ, 5 କେଜି ଉଠଲା ରେ, ମା କସମ। ଦିମାଗ ଖରାପ। ଖେଲ ବଲଲେ ଖେଲ। ଜୟପୁରିଆ ଆର୍ ଉମରକୋଟିଆ ଭିତରେ ଏନ୍ତି ଖେଲ ନାଇଁ ଦେଖଲା, ମା କସମ, କୁଟବାଇ ଆର୍ ବରିଗୁମିଆ ଦେଖାଇ ଦେଲେ ଏବେ। ଓ, କାଇ ଷ୍ଟାଇଲ, ମା କସମ। ଟୋକି ତ ମୁଇଁ ଏକା ବି ଭାଇ। ଓ, ବଢ଼ିଆ ସୁନ୍ଦର ଖେଲ ରେ ବୁଆ, ମା କସମ। ଦିମାଗ ଖରାପ ଖେଲ ବରିଗୁମିଆ। କୁଟବାଇ କକଲିଆ ଫସାନି ଜାଲାବେ। ଦେଖବା ଲୋକ କେ, ଖେଲବା ଲୋକ କେ ନୁହେଁ। କାଏ କାଏ ତାମର କାଏଲେ ଏତରେ ବୁବା ଥାକବାଟା ନାଇଁ ଆରି, ସବୁ ଫସନା ସନ୍ ଟିପେକ ନାଇଁ ଫୁଟେ। କୁଟବାଇ ଆମନ ଜାଲ ଫସନା ଗୋଡ଼େ ହାତେ ଘସରି ଗଲା ନି ମା କସମ। ବାହ, ଗୋଟ ଲୋକ ନାଇଁ ବେଇ ବାଟେ। ଓ, ସେକ୍! ଓହୋ। ଇଟା କୋନ୍ ବାଟେ ହେଲା ସେ ଫାଉଲ? କୁଟବାଇ ଆମନ ତ ମରଲାଇ ନହେଲେ ଏ ବାଟେ ଗଲା ବୋଲେ। ବାଃ! କ୍ରା! କ୍ରା! 12 ବର୍ଷ ଶୁଖୁଆ ଫୋଡ଼ାନ ଗଲା ବୋଲେ ଦେନ୍ତି ମାଏଲା। ଆହା! ଓହୋ! ତି, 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 ତି। ଏଲା କାଏ ବୁତା, ଛୋ ସୁକା। କାଏ ଚାମ୍ପିୟନ, ଚାମ୍ପିୟନ ନାଇଁ ୟାର, ପିଅନ ନାଇଁ ୟାର, ଅଫିସର ନାଇଁ। ଗୋଲ ହେଲେ ସବୁ ବେଡ଼ା ଖାଡ଼ା ବାର ଜତ କର। ଗୋଲି ବାବୁ, ତୋର ଏକା ଭରସା ଏବେ ତ। Direct kick. ବାହ! ବାଚାଇଲା ମାତର। ଗୋଲକି ବଢ଼ିଆ ଅଛେ ଗାଏ, କୁଟବାଇ କାଏ କରବୁ? ସବୁ ତ ବାସି ଭାତ ଖାଇକରି ଆଇଲେ ଆମର କୁଟବାଇ ବାବୁ। ଓହୋ, ବାହ, ରେଫେରି। ତୁଇ ନାଇଁ ନା, ଇଟା ଚଚାନ ଚେଡ଼େ ବଲଲେ ଚଲେ, ଚଚାନ ଭରା ଦକ୍ସି ଆଛେ ରେଫେରି ଆଜ୍ଞା। ଗୋଟେ ମିଶା ବଲକେ ଛାଡ଼ବାଟା ନାଇଁ। ଏ, ବରିଗୁମା ମନକେ ଇଟା ଗୋଟେ ଟେନସନ ଇ ପାସି, ଏ ଭାଇ, ଇଟା କାଏ ଝାଟି ହେଲା ରେ ବୁଆ? ଖିନ୍ଦି ଟଟାଇ ଦେଲା, ନଇଲେ ଏତା ବେ ଗୁତା। ଚେକଲେ ସବୁ ଉପରେ। କୁସଲେ ସବୁ କୁସଲେ ଲାମା, ଆର୍ ନାଇଁ କୁସଲେ କୋଉଠି ନାଇଁ କୁସଲେ ଲାମା, ମନେ ବେ କୁଟବେ ଆଉ ଅନ୍ତନେ। ହଁ। ବଢ଼ିଆ ଲୋକକେ ପାସ୍ ଦେଲା କୁଟବେ ବାବୁ। ଆର୍ ଗୋଟେ ମାରତ ତା ପଛେ କାଏ। ଓହୋ! ଆହ! ବାହ! ହାୱାଇ ଫାୟାର ଲଗାଲା ସେ ଗୁଲଚା ପିନ୍ଧଲା ମା। ରଘୁ ଭାଇନା ହାତରେ ବଲ୍ ଆଛେ। କୁଟ ଭାଇ ମର୍ଜାଦକେ ଟେକବାର ଆଛେ। ବଢ଼ିଆ ସୁନ୍ଦର 10 ନମ୍ବର ଜର୍ସି, ଟିଫିନ ବାଜିବା କାଲଚି, କାଲଚି ସାଲେ। କୁନ୍ଦା ମାଟା ଏକା ଯିବା ଦେବୁ, ମା କସମ। ମାର, ମାର, ମାର। ଓ ଆରେ 10 ନମ୍ବର, 2 ନମ୍ବର, କମାଲ କା ଗୋଲ ଖେଳଲା। ବାରେ ବୁଲେଟ ଗାଡ଼ି, ବାହ। କୁଟ ଭାଇ, ମର୍ଜାଦକେ ବଚାଇ ଦେଇଛି। ଭାଗି ଦେଲା ଇନରେ ସବୁ, ଆ ଜାଗା ବେଡ଼ା ଖାଡ଼ା ବାଟଲେ, ଘରେ ଘରେ ପଳାଲେ, ଶୁଣଲେ ରାଧା ଆଜି ଆଇଲେ ଗୋଡ଼ ଲଗାନି ଲଗେ। ବହୁତ ସୁନ୍ଦର, ଅତି ସୁନ୍ଦର। ନନି ଟିକେ ମନ ଦୁଃଖ କରଲା ମାଲା। बहुत ही शानदार खेल खेल रहे हैं और जयपुर और क्या तो इशारा कर रहे हैं प्लेयर ने शायद।